ສຽງອີ່ຫຍັງ? ມືຜູ້ໃດ? ປາດໂທ້ ຢ່າເດີ ໂອ້ຍ ກູບໍ່ຢູ່ແລ້ວ ໂອ້ ປາດ ໂອ້ ໂອ້ຍ ຄໍຍາວເປັນຫານເລີຍນະມຶງ ໂອ້ ໄຄແຕ່ກູອອກມາທັນ ໂອ້ຍ ໄປລະບໍ? ອີ່ຫຍັງອີກ? ໂອ້ຍ ນາງລຳ ມຶງຢ່າເດີ ມຶງຢ່າໂດດລົງມາເດີ ກູມີພະເດີ. ເອົາລະ ອັນສຸດທ້າຍແລ້ວ. ອີ່ຫຍັງ? ອີ່ຫຍັງ? ໂອ້ຍ ກູບໍ່ຢູ່ແລ້ວ ໄປລະ. ອຸ້ຍ ເຮີ້ຍ ຂຶ້ນເຮືອກ່ອນ. ກາບສະບາຍດີທຸກທ່ານ ຢູ່ກັບຂ້ອຍ ນາໂນຊີໂຣ ອີກເຊັ່ນເຄີຍນະຄັບ ແລະ ມື້ນີ້ເຮົາຢູ່ກັນໃນເກມ Roblox ໃນແມັບທີ່ມີຊື່ວ່າ Haunted Across Time ຫຼືວ່າຄືນຫຼອນຊ້ອນຍຸກນັ້ນເອງ. ເປັນແມັບຜີຝີມືຄົນໄທອີກແລ້ວເດີຊຸມເຈົ້າ ເຊິ່ງອັນ FC ທາງບ້ານເຂົາເຈົ້າບອກມາວ່າໃຫ້ລອງມາຫຼິ້ນເບິ່ງ ກະມາເບິ່ງກັນວ່າມັນຊິມ່ວນຊິຮາ ຊິອັນເປັນຕາຢ້ານສ່ຳໃດ. ກ່ອນຊິເຂົ້າໄປຮັບຊົມ ກໍຝາກທຸກຄົນກົດໄລກົດແຊ ແລ້ວກໍກົດຕິດຕາມພໍ່ໃຫຍ່ໄວ້ນຳເດີ ຈະໄດ້ບໍ່ພາດຄລິບໃໝ່ໆ. ຖ້າພ້ອມແລ້ວ ແລ້ວກະເຮົາໄປລຸຍກັນເລີຍ Let's go! ເອົາລະໝູ່ເຈົ້າ ແລະ ຕອນນີ້ເຮົາກໍເຂົ້າມາຢູ່ໃນໂຕເກມເປັນທີ່ຮຽບຮ້ອຍ. ອີ່ຫຍັງນໍນີ້ ກ່ອງ ເບິ່ງຊົງຄືຊິໃຫ້ເຮົານີ້ເອົາກ່ອງໃສ່ເຮືອ ແລ້ວກະເອົາໄປສົ່ງ ຄືຊິເປັນຈັ່ງຊັ້ນແຫຼະ. ວ້າ ກາງຄ່ຳກາງຄືນກໍບໍ່ຫຼັບເນາະ ຫາມັນນີ້ ກູນີ້ກໍເລີຍ ໂອ້ຍ ເອົາອັນກ້ອຍໄຂ່ມົດແດງໄປສົ່ງພໍ່ໃຫຍ່ປວງຢູ່ທ້າຍໝູ່ບ້ານກ່ອນນາ. ຕ້ອງໄດ້ຂັບເຮືອໄປອີກເດ້. ບໍ່ມີອັນຖະໜົນຕົວະນີ້ ມີແຕ່ອັນນ້ຳ ຕ້ອງໄດ້ຂີ່ເຮືອໄປ. ໂອ້ ມີພະນຳຊະຕົວະນີ້. ນັ່ງດີໆເດີຫຼວງພໍ່ເດີ ໜ້ອຍຕົກນ້ຳເດີ. ມີວິທະຍຸພ້ອມ. ໂອ້ຍ ໄກສ່ຳໃດເນາະ ພໍ່ໃຫຍ່ປວງ ຄ່ຳປານນີ້ກໍຍັງຢາກຊິແຕກອັນກ້ອຍໄຂ່ມົດແດງຢູ່ເນາະ. ລຳບາກ ກູຕ້ອງເອົາໄປສົ່ງອີກ. ທາງໜ້າມີສະພານແມສູ ເຮືອກູຊິລອດໄດ້ຢູ່ບໍ່ເນາະ? ມັນຊິບໍ່ຕຳສະພານກ່ອນຕິ? ຫ່ວຍ ຄືມາມືດແທ້ລະ. ອີ່ຫຍັງຂາວໆ ໝອກຊັ້ນຕິ? ໝອກລົງໜາກະດໍ ແນມບໍ່ເຫັນຫຍັງເລີຍ. ເອົ້າ ກູມາໃສເນາະບາດເນີ້ຍ? ມື້ກີ້ນີ້ຍັງເປັນທາງດີໆຢູ່ເລີຍ. ແມ່ນຫຍັງອີກ? ກຸມານທອງຊັ້ນຕິ? ມາຢືນເຕັ້ນຫຍັງຢູ່ນີ້? ມຶງບໍ່ໄດ້ຫຼອກກູແມ່ນບໍ່? ເດັກນ້ອຍມາແຕ່ທາງໃດເນາະ? ຢ່າເດີ. ເອົ້າ ເຮືອຕິດສຸເຈົ້າ ເຮືອຕິດອີ່ຫຍັງໄປບໍ່ໄດ້. ເອົ້າ ເວນກຳກູອີກແລ້ວ. ໂອ້ຍ ຈັ່ງແມ່ນລຳບາກເນາະ ກາງຄ່ຳກາງຄືນ ກູແມ່ນຫຍັງ ສູບໍ່ນອນ ສູມາເຮັດຫາຊິແຕກຫຍັງຢູ່ນີ້. ເອົ້າ ໄປບໍ່ໄດ້ອີ່ຫຼີເດ້ນີ້ສູ. ຫ່ວຍ ຕິດຫຍັງເນາະບາດເນີ້ຍ? ຫຼືວ່າຕ້ອງຖອຍຫຼັງກ່ອນບໍ່? ຖອຍຫຼັງແລ້ວກໍຢຽບມິດໄມ້ເລີຍເນາະສູເນາະ. ເອົາແບບຊັ້ນໂລດບໍ່? ເອົາລະເດີ ຢຽບເຕັມກຳລັງ ໄປ. ຕິດຄືເກົ່າ. ເອົ້າ ອີ່ຫຍັງເນາະບາດນີ້? ກູຕ້ອງໄດ້ແວະເຂົ້າໄປຫາກຸມານທອງກ່ອນບໍ່ນີ້? ໂອ້ຍເນາະ ຈັ່ງແມ່ນລຳບາກກູແທ້ເດ້. ເປີດໄດ້ບໍ່ວິທະຍຸນີ້? ຢ່າດີກວ່າ. ໂຕໄປຢືນເຮັດຫຍັງຢູ່ຫັ້ນລະຫຼ້າ? ອັນ ມາຊ່ອຍພໍ່ໃຫຍ່ອັນດັນເຮືອໃຫ້ກ່ອນ ເຮືອພໍ່ໃຫຍ່ຕິດແມ ມັນໄປບໍ່ໄດ້. ມາຊ່ອຍພໍ່ໃຫຍ່ດັນແດ່. ຫ່ວຍ ໄດ້ຍິນຢູ່ບໍ່ເຮີ້ຍ? ຄືຊິຢືນເຕັ້ນມ່ວນຢູ່ຜູ້ດຽວແທ້. ເອົ້າ ຫາຍໄປແລ້ວ. ເດັກນ້ອຍມື້ກີ້ນີ້ມັນໄປໃສແລ້ວ? ກູຕາຝາດໄປແມ່ນບໍ່? ອີ່ຫຍັງລະບາດນີ້? ໂອ້ຍ ໃຫ້ກູຂຶ້ນໄປເທິງເຮືອນຊັ້ນຕິ? ໂອ້ ມາເຮືອນຮ້າງແທ້ເນາະ. ໂອ້ຍ ລູກສອນກະຊີ້ຢູ່. ຈັ່ງໃດເນາະ ກູຖືກບັງຄັບສູ. ບໍ່ຂຶ້ນໄປກໍບໍ່ໄດ້ອີກເດ້. ໂອ້ຍເນາະ ຢ່າເດີ ມັນມີຫຍັງມາຈ້ຳສະແກກູບໍ່? ອີ່ຫຍັງລະນີ້? ໝໍຜີເຂົ້າມາຕິລະ? ຫ່ວຍ ເອີ້ນກໍຊິເຂົ້າໄປຢູ່. ມຶງມາໄດ້ຈັ່ງໃດ? ວ້າຍ ຂີ່ເຮືອມາຊະຕົວະ ຕາແຕກບໍ່ແນບດີ. ເຈົ້າມາເຮັດຫຍັງຢູ່ນີ້ລະພໍ່ໃຫຍ່? ໄປສະແກນເຂັນເຮືອຊ່ອຍຂ້ອຍແດ່ ເຮືອຂ້ອຍຕິດແມ. ອັນຂ້ອຍບໍ່ຮູ້ວ່າຂ້ອຍເຂົ້າມານີ້ໄດ້ຈັ່ງໃດ. ໂອ້ຍ ມຶງຊວຍແລ້ວບັກຫຼ້າ. ມຶງເຂົ້າມາໃນນີ້ໄດ້ຈັ່ງໃດ? ໂອ້ຍ ຂ້ອຍກໍຂີ່ເຮືອມາຊື່ໆແລ້ວ ວ່າຊິເອົາຂອງກິນນັ້ນໄປສົ່ງພໍ່ໃຫຍ່ປວງຢູ່ທ້າຍໝູ່ບ້ານ ຮູ້ໂຕອີກທີກັບປະໂລຢູ່ພີ້ແລ້ວ. ອັນຊ່ອຍຂ້ອຍແດ່ ຂ້ອຍຊິອອກໄປໄດ້ຈັ່ງໃດ? ວ້າຍ ມັນກໍບໍ່ຍາກແລ້ວ ຄັນມຶງຢາກອອກໄປ ແຕ່ມຶງຕ້ອງເຮັດຕາມອັນທີ່ກູບອກເດ້ລະ. ອັນ ແລ້ວຂ້ອຍຕ້ອງເຮັດຫຍັງແດ່ລະພໍ່ໃຫຍ່? ມຶງຖ້າຟັງ ກູມີກົດໃຫ້ມຶງອ່ານນີ້ ອ່ານເບິ່ງກົດໃນກະດາດນີ້ ຄັນມຶງຢາກລອດ. ຫ່ວຍ ໃຫ້ອ່ານບໍ່ພໍ່ໃຫຍ່? ເອົາ ກໍໃຫ້ອ່ານຊັ້ນຕົວະ ມຶງຊິໃຫ້ກວນໃຫ້ກິນຊະບໍ? ພໍ່ໃຫຍ່ຄືບໍ່ອ່ານໃຫ້ຂ້ອຍຟັງ? ໂອ້ຍ ກູອ່ານໜັງສືບໍ່ອອກ ມຶງອ່ານເອງໂລດ. ກົດຂໍ້ຫ້າມ ຈົ້າຕ້ອງນຳອັນເຂົ້າໜົມໄປຖວາຍສານພະພູມແຕ່ລະສານ, ຖວາຍສະເພາະສານທີ່ມີອັນແສງສະຫວ່າງເທົ່ານັ້ນ. ຖ້າສານໃດທີ່ບໍ່ມີແສງສະຫວ່າງ ຫ້າມໄປແຕະຕ້ອງເດັດຂາດ. ອັນຄຳເຕືອນເພີ່ມເຕີມ, ຈົ່ງຈື່ເສັ້ນທາງອັນທ່ຽວທຳອິດໄວ້ໃຫ້ດີ. ເມື່ອເວລາອັນ 5 ທຸ່ມ ອັນອີ່ຫຍັງບາດນີ້ ເສັ້ນທາງຊິຍັງເປັນປົກກະຕິ, ແຕ່ຖ້າຫຼັງ 5 ທຸ່ມຂຶ້ນໄປ ທຸກຢ່າງຊິປ່ຽນໄປ, ຈື່ໄວ້ໃຫ້ດີ. ແລະ ສິ່ງສຳຄັນກໍຄື ເອົ້າ ຖ້າພົບສິ່ງຜິດປົກກະຕິ ຫຼື ແປກໄປຈາກເດີມ ໃຫ້ລ້ຽວໄປທາງວັດ, ຄັນຊັ້ນມຶງບໍ່ລອດແທ້. ໂອ້ຍເນາະ, ນີ້ບໍ່ຂອງເສັ້ນຫວາຍ. ເອົ້າ ກູຕ້ອງໄດ້ມາເສັ້ນຫວາຍອັນສານພະພູມທີ່ຈັ່ງຊິອອກໄປໄດ້. ໂອ້ຍ ແບບນີ້ບໍ່? ຕອນກູເຂົ້າມາ ກູເຂົ້າມາຈັ່ງໃດບາດນີ້? ໂອ້ຍເນາະ, ອີ່ຫຍັງລະ ລູກສອນນີ້ມັນຂຶ້ນມາວ່າຈັ່ງໃດ? ກົດ E ອໍ ເພີ່ມອັນເຂົ້າໜົມເຂົ້າມາ. ໂອ້ຍເນາະ, ມັນແມ່ນວຽກກູບໍ່ນໍ? ກູຊິເອົາຂອງກິນໄປສົ່ງພໍ່ໃຫຍ່ປວງ. ໂອ້ຍ ບໍ່ແມ່ນລາວຈົ່ມແລ້ວບໍ່ປານນີ້? ໂອ້ຍ ລາວຄືຊິຄ້ອງກູແລ້ວ. ຈັ່ງໃດລະບາດນີ້? ໃຫ້ຂັບເຮືອໄປບໍ່? ໂອ້ຍ ໂອ້ຍ ມັນແມ່ນບໍ່ນໍນີ້? ພໍ່ໃຫຍ່ນີ້ຕົວະກູຄັກໆ ເບິ່ງຊົງແລ້ວ. ເຮີ້ຍ ມືດກະດໍ້ນີ້ກໍບໍ່ແມ່ນທາງເມືອເຮືອນຊະຕົວະນີ້. ໂອ້ຍ ກູຫຼົງເຂົ້າມາຢູ່ໃສນໍບາດນີ້? ທ່ຽວທາງຢູ່ນີ້ມາ 30 ປີ ບໍ່ເຄີຍມີທາງນີ້. ໂອ້ຍເນາະ, ມື້ນີ້ມັນຄືມາຊວຍແທ້ວະ. ເຮີ້ຍ ຄືມືດແທ້ນໍ, ວັງເວງກະດໍ້. ບໍ່ມີຫຍັງຕິສູ? ຢ່າເດີ. ຢ່າເຮັດໃຫ້ກູໃຈວາຍເດີ, ກູແຮ່ງຂວັນອ່ອນຢູ່. ມີແສງທາງໜ້ານີ້ບໍ່? ສານພະພູມທີ່ຕ້ອງອັນມາຖວາຍເຂົ້າໜົມ. ໂອ້ຍ ມັນແມ່ນວຽກກູຢູ່ບໍ່ນໍນີ້? ພໍ່ໃຫຍ່ເຈົ້າຄືບໍ່ມາຖວາຍເອງເວີຍ. ໂອ້ຍ ເອົ້າ ກົດ E ໂອເຄ ແລ້ວແລ້ວສານໜຶ່ງ. ໂອ້ ມີຫ້າອັນພຸ້ນຕິ. ເຮີ້ຍເນາະ, ຈະແມ່ນລຳບາກກະດໍ້. ເຮີ້ຍ ເອົາລະ, ໃນກົດບອກວ່າ ອັນ ຫ້າມຖວາຍໃຫ້ສານທີ່ບໍ່ມີແສງແໝ ເຮົາຕ້ອງ ອັນ ຖວາຍໃຫ້ກັບສານທີ່ມີແຕ່ແສງ. ໂອ້ຍ ກ້ວຍໆ ວ່າຊ່ຳນີ້ ງ່າຍໆ ນີ້ ສານທີສອງຢູ່ນີ້. ກະລອບແລກໜ້າຈະບໍ່ມີຫຍັງທີ່ເຮົາຕ້ອງສັງເກດ ອັນ ສະພາບແວດລ້ອມອ້ອມຂ້າງພ້ອມວ່າມັນມີຫຍັງ ແລ້ວກະຈື່ໄວ້. ໂອ້ ກູຊິຈື່ໄດ້ໝົດບໍ່ນໍສູ? ລອບຕໍ່ໄປມັນຕ້ອງມີຫຍັງຜິດປົກກະຕິໂລດແລ້ວ ຕາມທີ່ອ່ານເບິ່ງໃນກົດ. ເອົາລະ ສານທີສາມ ສາມຫຼືສີ່ນີ້? ສາມຊະຕົວະ ສາມ. ກູກໍຟ້າວເວົ້າກະດໍ້. ເອົາອັນທີສີ່. ເຮີ້ຍເນາະ, ຈະແມ່ນລຳບາກກະດໍ້. ເຮືອກູມັນທະລຸຂຶ້ນມາໄດ້ຈັ່ງຊີ້. ເຮີ້ຍ ບັກແລ້ວ ມັນບັກແລ້ວ. ເອົ້າ ສານທີສີ່ ເຫຼືອອີກອັນໜຶ່ງສຸດທ້າຍ ຢູ່ໃສ? ເອ ຢູ່ໜ້ານີ້ຕົວະນີ້. ມາແລ້ວ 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 ພໍ່ໃຫຍ່. ໂອ້ຍ ສານປູ່ຍ່າຕາຍາຍຜູ້ໃດລະ ກູຕ້ອງມາຖວາຍເຮັດຫຍັງ? ໂອ້ຍ ມັນແມ່ນບໍ່ນໍນີ້? ເຕີມຊັບພະຍາກອນກ່ອນນາ ຢ້ານລືມ. ໂອ້ຍ ເອົ້າ ເມື່ອກີ້ນີ້ກູກໍລືມໄປອີກແລ້ວ. ຄົບແລ້ວ. ຈັ່ງໃດລະບາດນີ້? ຂັບເຮືອໄປທາງໃດນໍບາດນີ້ນໍ? ຕົງທາງໜ້າເລີຍບໍ່? ໄດ້ຄົບສານແລ້ວ ຈາກນັ້ນເຂົາເຈົ້າບອກວ່າ ຖ້າບໍ່ມີຫຍັງຜິດປົກກະຕິ ຂວາລ້າຍຊ້າຍດີ. ໄປໃສລະບາດນີ້? ຖ້າມີຫຍັງຜິດປົກກະຕິໃຫ້ໄປ ອັນ ທາງວັດ, ແຕ່ວ່າອັນນີ້ມັນເປັນລອບແລກ ເຮົາມາທາງຂວາເລີຍດີກວ່າ. ເອີ ໂອ້ຍ ສະໝອງກູດີຢູ່ເດ້, ອ່ານກົດສ່ຳນີ້ກູຈື່ຢູ່. ຊິມີຫຍັງດັກໜ້າກູບໍ່ນໍ? ອຶບ ອີຫຍັງ? ມັນມາແລ້ວ ມັນມີຄວາມຜິດປົກກະຕິແລ້ວ. ໂອ້ຍ ມືຜູ້ໃດນໍ ຄືມາຍາວກະດໍ້ແທ້. ໂອ້ຍ ຫຼາຍກະດໍ້ ແມ່ນຫຍັງນໍບາດນີ້? ມຶງຢ່າມາຫຍຸມກູເດີ. ໂອ້ຍ ເລັບຍາວແທ້ເດ້ນີ້. ໂອ້ຍ ຫຍັງນໍບາດນີ້? ໂອ້ຍ ກູຢາກອອກຈາກນີ້ວ່າ. ໂອ້ຍ ນີ້ກູຕ້ອງໄປສົ່ງ ອັນ ມີຈັກອັນລະບາດນີ້ ສານທີ່ກູຕ້ອງໄປສົ່ງ? ໂອ້ຍ ເວລາຕີ 1 ແລ້ວຕົວະນີ້. ໂອ້ ຕີ 1 ປຸບ ທຸກຢ່າງຊິປ່ຽນໄປຊັ້ນຕິ. ເຮີ້ຍ ວັງເວງກະດໍ້. ໂອ້ ມີສາມສານໃຫ້ໄປໃສ່. ໂອ້ ໜ້ອຍດຽວ ບໍ່ຫຼາຍປານໃດ. ມຶງຢ່າທຸບເຮືອກູເດີ ຢູ່ໃຜຢູ່ມັນເດີ. ມືຜູ້ໃດນໍ? ມືແມ່ນາກຊັ້ນບໍນີ້ ຄືມາຫຼາຍແທ້? ອັນທີໜຶ່ງຢູ່ທາງໜ້າ. ເຮີ້ຍ ລຳບາກແທ້ນໍ. ໂອ້ຍ ໃຫຍ່ກະດໍ້ ແມ່ ເຂົ້າໄປເບິ່ງໃກ້ໆກະໄດ້ຕິ. ຢ່າຈ້ຳສະແກກູເດີ. ໂອ້ ສະແມ່ນຍາວແທ້ນໍ ຜູ້ໃດກ້າເຮັດ. ເອົ້າ ອັນທີໜຶ່ງ ຮຽບຮ້ອຍ. ບໍ່ມີຫຍັງຕິເນາະ. ເຮີ້ຍ ຍັງງຽບຢູ່ ຍັງງຽບຢູ່. ໂອເຄ ມັນຍັງໃຈດີກັບເຮົາຢູ່ຊັ້ນຕົວະນີ້. ອາດຈະບໍ່ເປັນຕາຢ້ານຄືຄິດກະໄດ້. ສານທີສອງຢູ່ທາງໜ້າ. ເອົ້າ ເຮືອທະລຸໄປອີກແລ້ວ ເຮືອທະລຸກ້ອນຫີນອີກແລ້ວ. ວ້າຍ ເປັນໄປໄດ້ຈັ່ງໃດ? ອັນນີ້ມັນແປກແມ່ນບໍ່? ແປກຫຼືບໍ່ແປກວະ? ກ່ອນຊິອອກໄປໄດ້ ກູຕ້ອງໄດ້ຖອຍເລື່ອຍອີກເດ້. ສຽງອີ່ຫຍັງ? ສຽງ ແມ່ນຫຍັງອັນນີ້? ມືຜູ້ໃດວະ? ອ້າວ ຢ່າເດີ ມຶງຢ່າຫັກຄໍກູເດີ. ອ້າວ ບໍ່ຢູ່ແລ້ວ. ໄປແລ້ວບໍ? ເຮີ້ຍ ຍັງອີກດົນແທ້ເນາະ ເພື່ອກູຊິອອກຈາກນີ້ໄດ້. ກູເຂົ້າມາຫາຊິແຕງຫຍັງຢູ່ນີ້? ໂອ້ຍເນາະ ມຶງບໍ່ໜ້າຫ້າວແຕ່ທຳອິດເລີຍ. ສານສຸດທ້າຍ ສານສຸດທ້າຍຂອງຮອບນີ້ແລ້ວ. ບໍ່ມີຫຍັງແມ່ນບໍ່? ເຮີ້ຍ ກູລືມອີກແລ້ວ. ໂອ້ຍເນາະ ໂອ້ຍ ຈະຂີ້ລືມກະດໍ້ແທ້ ກູນີ້ກະໄດ້ແຮ່ງຄົນແຮ່ງຟ້າວຢູ່. ເອົາລະ ອັນສຸດທ້າຍ. ອີ່ຫຍັງ? ສຽງອີ່ຫຍັງ? ໂອ້ຍ ຢ່າເດີ ໄປກ່ອນ ໄປກ່ອນ ໄປກ່ອນ. ໂອ້ຍ ຖອຍ ຖອຍ ຖອຍເລື່ອຍກ່ອນ. ໂອ້ຍ ຢ່າເດີເອີຍ. ອຸ້ຍ ມັນຄັ່ງຈັດເລີຍ ມັນຄັ້ງຈັດເລີຍ. ໂອ້ຍ ກູຟ້າວກວ່ານີ້ບໍ່ໄດ້ບໍ່? ໂອ້ຍ ເລື່ອຍກູຄືຊ້າແທ້. ໂອ້ຍ ມັນເລັ່ງໄດ້ສຸດສ່ຳໃດນີ້ຄືສູ? ຢ່າເດີ. ໂອ້ຍ ມັນໄວກວ່ານີ້ບໍ່ໄດ້ບໍ່ເຮີ້ຍ? ໂອ້ໂຫ ມຶງຄືຊິວແທ້. ໂອ້ຍ ຄົນແຮ່ງຟ້າວ ກູໃຈຊິຂາດແລ້ວນີ້ ຍ່ຽວຊິເຮ່ຍແລ້ວ. ໂອ້ຍ ໄປໄວກະດໍ້ ໄວກວ່ານີ້ບໍ່ໄດ້ບໍ່? ໂອເຄ ເຮີ້ຍ ໃຈຊິຂາດ. ເຮີ້ຍ ນີ້ກູຕ້ອງໄປອີກຈັກຮອບນີ້? ໂອ້ຍ ໂອ້ຍເນາະ ຄືມາເຮັດໃສ່ກັນແທ້ເນາະ. ໂອ້ຍ ກູເຂົ້າມາຫຍັງເດ້? ໂອ້ຍ ປິດເພງບໍ່ໄດ້ອີກ. ໂອ້ຍ ມຶງກະມາເປີດເພງໃຫ້ກູຟັງ ເລົ້າໃຈກວ່າເກົ່າອີກເນາະ. ໂອ້ຍເນາະ ມັນຊິມີຫຍັງ? ໂອ້ຍ ຫາສານແລ້ວ ປົກກະຕິກູຕ້ອງໄປສົ່ງບາດນີ້. ປາດທິໂທ ຄືມາເຮັດໃສ່ກັນຄັກແທ້. ໂອ້ຍ ຢ່າເດີ ມຶງຢ່າທະລຸອັນຫຼັງຄາລົງມາເດີ. ມັນຊິມີຫຍັງໃຫ້ກູເຊີໄພອີກເນາະບາດນີ້? ສານທີໜຶ່ງຢູ່ທາງໜ້າ. ໂອ້ຍເນາະ ເວລາຕີ 1 ຄືເກົ່າ ຍັງບໍ່ມີຫຍັງ. ອາຕະເຮີ້ຍຢາ ປາດໂທ້ ມັນໂຕໃຫຍ່ຄັກແທ້. ໂອ້ຍ ຜີເປດ. ໂອ້ຍ ເບິ່ງເອົາເດີ ຊຸມຕີພໍ່ຕີແມ່ນະ. ອັນສານທີໜຶ່ງ ໂອເຄ. ໂອ້ຍເນາະ ໂອ້ຍ ປາດທີເອີ ມຶງຈະຢຽບກູເດີ ມຶງຢ່າເດີ. ໂອ້ຍ ຢຽບກູນີ້ມຸນອອບຫຍອບແທ້ໆ. ປິດເພງບໍ່ໄດ້ຕິ? ໂອ້ຍ ປິດບໍ່ໄດ້ອີກ. ເອີຍ ເອີຍ ເບິ່ງຕີນມັນຕິລະສູ. ເອີຍ ມຶງຢ່າຢຽບກູເດີ. ໂອ້ຍ ໂອ້ຍ ລົງນີ້ລະມຸນຄັກມັນຫຍັງແລ້ວແຫຼະ. ໂອ້ my god ສານທີສອງຢູ່ທາງໜ້ານີ້. ໂອ້ຍ ຈັ່ງແມ່ນໃຫ້ກູຖວາຍຫຼາຍແທ້ເນາະ ຮອບມັນເປັນຕາຢ້ານ. ມຶງຄືໃຫ້ກູເຮັດຫຼາຍແທ້? ໂອ້ຍ ກະແມ່ນລືມອີກ. ໂອ້ຍເນາະ ຄົນແຮ່ງຢ້ານຢູ່. ເຮີ້ຍ ເຮີ້ຍ ໄດ້ແລ້ວສອງອັນ. ເຮີ້ຍ ໄປແລ້ວ ໄປເບິດແລ້ວແມ່ນບໍ່? ໂອ້ຍເນາະ ໂອ້ຍ ທາງໜ້າຍັງມີອີກຢູ່. ໂອ້ຍ ກູວ່າບໍ່ລອດແນ່ໆ ກູຖືກຢຽບຄັກໆ. ໂອ້ ໂຕສູງກະດໍ້ ປາດໂທ້ ນີ້ບໍ່ຜີເປດ. ໂອ້ຍ ຕີນໃຫຍ່ກວ່າບ້ານກູອີກ. ເຮີ້ຍ ຢ່າເດີ ມຶງຍ່າງໄປທາງແຄມເດີ ມຶງຢ່າຍ່າງລົງນ້ຳມາເດີ. ໂອ້ຍ ປາດໂທ້ ໂອ້ຍເນາະ. ໂອ້ແມ່ ກູລືມອີກແລ້ວ. ໂອ້ຍ ຈະແມ່ນລືມກະດໍ້. ໃສ່ກ່ອນນະ. ສາມອັນແລ້ວ ເຫຼືອອີກສອງ. ໂອ້ ໂອ້ຍ ອັນທີສາມ ອັນທີສີ່ຢູ່ໃສ? ໂອ້ຍ ທາງໜ້າ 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 ເລັວ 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 ຟ້າວເລີຍ ຟ້າວເລີຍ ຟ້າວເລີຍ. ໂອ້ຍ ເນາະ ເນາະ ບໍ່ຄື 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 ຈັ່ງຊີ້ຖືກຢຽບຄັກໆ. ໂອ້ຍ ໄປໄວກວ່ານີ້ບໍ່ໄດ້ບໍ່ເຮີ້ຍ? ແລ່ນເລີຍບໍ່ໄດ້ຕິ? ໂອ້ຍ ເຮືອກະຊ້າກະດໍ້ ເພື່ອກູຊິອວຍອອກໄປໄດ້ອັນໜຶ່ງເນາະ. ອັນທີສາມ ອັນທີສີ່ ອັນສຸດທ້າຍຢູ່ໃສ? ອັນທີຫ້າ ເອີຍ ກູເບິ່ງບໍ່ຄົບ ເອົາໄປໃສເນາະ ອັນທີຫ້າບາດນີ້? ເອົ້າ ໂອ້ຍ ຢູ່ໃສລະ ກາຍແລ້ວບໍ່ບາດນີ້? ໂອ້ຍ ຄືໄປຖອຍເຮືອກັບຄືນໄປອີກ ວ່າຢູ່ໃສເນາະ? ເອົ້າ ເຫັນແລ້ວ. ໂອ້ຍເນາະ ໂອ້ຍ ພຸ່ມໄມ້ບັງແມ. ໂອ້ຍ ກູແນມເຫັນຄົນແຮ່ງຟ້າວຢູ່. ຕີນຜູ້ໃດຫວ່າງກີ້ນີ້? ໂອ້ຍ ຄືມາຍ້ອນໂອນໂຕນຢູ່ໜ້າກູແທ້. ໂອ້ຍ ອັນສຸດທ້າຍກະມາລີ້ຢູ່ນີ້ ກູກະແນມບໍ່ເຫັນເວີຍ. ໂອ້ຍເນາະ ຄົນແຮ່ງຟ້າວຢູ່. ແລ້ວ ແລ້ວ ໄປແລ້ວ ກູບໍ່ຢູ່ແລ້ວ. ເອົ້າ ໂອ້ຍເນາະ ຄົນແຮ່ງຢ້ານຢູ່ ຕົກນ້ຳໄດ້ຈັ່ງໃດ? ໂອ້ຍເນາະ ໂອ້ຍ ກົດດັນວ່າ ກູໃຈຊິຂາດ. ໂອ້ຍ ມັນມີແຕ່ແນວຊ້າໆ. ໂອ້ຍ ເຮືອກະຕິດພໍເຮືອເນາະ ຫ່າມຶງເອີຍ. ໄປຖະແມ. ໂອ້ຍ ເພື່ອມຶງຊິເລັ່ງຈັກເຄື່ອງຂຶ້ນໄປໄດ້. ໂອ້ຍເນາະ ລ້ຽວຊ້າຍໄປທາງວັດເລີຍ ບາດນີ້ມັນບໍ່ປົກກະຕິແລ້ວ. ໂອ້ຍ ເຮີ້ຍ ໃຈຊິຂາດນຳເຮືອມຶງ ໄວກວ່ານີ້ບໍ່ໄດ້ຕິເຮີ້ຍ? ໂອ້ໂຫ ກູຊິຍ່ຽວເຮ່ຍຢູ່ແລ້ວ. ວິດແລ້ວ. ໂອ້ຍ ໂອ້ຍ ໃຫ້ກູຫາຍໃຈກ່ອນ. ເອົ້າ ເວລາຕີ 2 ແລ້ວຕິສູ. ເຮີ້ຍ ໃກ້ແລ້ວ ໃກ້ຊິຈົບແລ້ວ. ໂອ້ໂຫ ລອບນີ້ໃຫ້ໄປສົ່ງຫາສານອີກແລ້ວ. ໂອ້ຍເນາະ ຄືຫຼາຍແທ້ວະ. ໂອ້ຍ ມັນຊິມີຫຍັງມາເຊີໄພກູອີກບໍ່ນໍ? ແຕ່ມັນງຽບໆໄວ້ຮອບນີ້. ເບິ່ງຊົງຄືຊິບໍ່ມີຫຍັງຕິລະ. ບໍ່ມີຫຍັງແປກໆເດ້. ໃຫ້ກູພັກຫາຍໃຈຫາຍຄໍແດ່ຈັກບາດ. ເອົາລະ ທາງໜ້າມີອີກສານໜຶ່ງ. ມັນຊົງງຽບໆວ່າ ຮອບນີ້ຄືຊິບໍ່ມີອີ່ຫຍັງເນາະ. ຊິວໆ ຈັງຫວະນີ້. ໂອ້ຍ ໄຄແດ່ເວີຍ. ກໍບໍ່ເຮັດຊິເປັນຕາຢ້ານປານໃດ ກໍໄດ້ຢູ່ ອາລົມມັນໄດ້ຢູ່ເດ້. ເອົາລະ ໄປສານຕໍ່ໄປກັນເລີຍ. ໂອ້ ກູເມື່ອຍນຳເຮືອກູເດ້ ເພື່ອຊິລ້ຽວອອກໄປໄດ້ສູ. ໂອ້ຍ ຄັນມີຫຍັງກໍກູແລ່ນກ່ອນຍັງໄວກວ່າເດ້. ແມ່ນຫຍັງວ່າງຫັ້ນນະ? ໂອ້ ຜີກະຫັງບໍ? ກະຫັງສະຕິ. ໂອ້ຍ ມຶງບິນໄວກະດໍ ເປັນເດັກແວ່ນຊັ້ນບໍເຮີ້ຍ? ໂອ້ ມຶງຄວາມໄວມັນເທົ່າໃດວະ? ຈັກ 100 ກິໂລ. ກະຫັງມັນບໍ່ເປັນຕາຢ້ານປານໃດເວີຍ. ມັນກໍເປັນຜູ້ຊາຍຄືຄົນປົກກະຕິທົ່ວໄປນີ້ລະມັ້ງ. ບໍ່ມີຫຍັງດອກຕິ ນອນບໍ່ໄດ້ເຮັດຫຍັງເຮົາດອກ. ເກັບສະບຽງກ່ອນ. ເອົາລະ ສານອັນທີສາມ. ເອີຍ ຟ້າວໆ ໄວໆເລີຍ. ຈັງຫວະນີ້ກູຂໍເລັ່ງສະປີດເລີຍກໍແລ້ວກັນ. ຢູ່ຕໍ່ບໍ່ໄຫວ ໄປລະຢູ່ໄມ່ໄຫວ ຢູ່ໄມ່ໄຫວ. ໂອ້ຍ ອີຫຍັງອັນນີ້? ໄມ້ພາຍ. ເອົາ ຕາຍ ຕີນຜູ້ໃດອີກແລ້ວ? ມຶງມາອົດໂຕນຫຍັງຢູ່ນີ້? ເຮີ້ຍ ຢ່າເດີ ມຶງນັ່ງຢູ່ເທິງໄປເດີ ມຶງຢ່າລົງມາລຸ່ມເດີ. ໂອ້ຍ ກູຕ້ອງລະວັງບໍ່ໃຫ້ຕຳອັນໄມ້ພາຍນີ້ບໍ່ ຫຼືຈັ່ງໃດ? ປາດໂທ້ ມັນຄືໂຕໃຫຍ່ແທ້. ປາດ ກະຫັງແລ້ວບໍ່ນະ? ໂອ້ ມັນໂຕໃຫຍ່ປານນີ້ພຸ້ນບໍ່ເຮີ້ຍ? ໂອ້ໂຫຍ ມຶງຢ່າ ມຶງບິນຢູ່ເທິງໄປເດີ ມຶງຢ່າລົງມາລຸ່ມນະ. ເອົ້າ ເຮີ້ຍ ກົດບໍ່ຕິດໄດ້ຈັ່ງໃດວະ? ເຮີ້ຍ ມັນໄປແລ້ວບໍ່? ສານສຸດທ້າຍແລ້ວ ສຸດທ້າຍແລ້ວ ອັນທີຫ້າ. ຢ່າເດີກະຫັງເດີ ມຶງຢູ່ໃຜຢູ່ມັນເດີ ມຶງຢ່າບິນລົງມາເດີ. ມັນໄປໃສແລ້ວວະ? ໂອ້ໂຫຍ ມັນໂຕໃຫຍ່ຈັດເລີຍ. ໂອ້ຍ ເຮືອກະຊ້າກະດໍ ອອກກະຍາກ. ໂອ້ຍເນາະ ມັນຕິດອີ່ຫຍັງວະ? ໂອ້ຍ ຕິດກ້ອນຫີນ. ເອົາ ຕຳໄມ້ພາຍ ເອົາເຮີ້ຍ ເຮືອເຮົາມີຄວາມເສຍຫາຍນຳຕິ. ອຸ້ຍ ມັນສ່ຽງເຮືອຊິພັງນຳຕິ. ເອົາເຮີ້ຍເນາະ ຜີກະຫັງມັນກະບິນຢູ່ທາງໜ້າກູ ແວະເຂົ້າທາງວັດເລີຍດີກວ່າ. ເຮີ້ຍ ມັນບໍ່ຜິດ ມັນບໍ່ມີຫຍັງກັນເປັນປົກກະຕິເລີຍຕອນນີ້ນະ. ໂອ້ຍ ເຮືອເພໄດ້ນຳຕິ ຫາກະຮູ້ເດນີ້. ເອົ້າ ນີ້ກູຕ້ອງລະວັງບໍ່ໃຫ້ຕຳມັນສິ່ງກີດຂວາງນຳບໍ່ນີ້? ໂອເຄ ອຸ້ຍ ອຸ້ຍ ເຮືອພັງອີ່ຫຼີເດ້ສູ. ໂອ້ຍ ກູຕ້ອງໄດ້ມາສ້ອມເຮືອນຳຕິ. ເອົ້າ ມີແບບນີ້ນຳອີກຕິ. ໂອ້ຍເນາະ ຄວາມຮູ້ໃໝ່ອີກແລ້ວ. ນີ້ກູຕ້ອງລະວັງບໍ່ໃຫ້ຕຳສິ່ງກີດຂວາງນຳຕິ. ໂອ້ຍ ຕີ 3 ແລ້ວໝູ່ເຈົ້າ. ໂອ້ຍ ໃກ້ແລ້ວ ໃກ້ແລ້ວ ເຮົາໃກ້ຊິໄດ້ອອກໄປຈາກນີ້ແລ້ວ. ໂອ້ຍ ຮອບນີ້ໜ້າຈະບໍ່ມີຫຍັງຜິດປົກກະຕິ. ເອ ອີ່ຫຍັງນໍບາດນີ້ນໍ ຊິມີຫຍັງມາເຊີໄພກູນໍ? ມັນຄືມືດໆວະຢູ່ນີ້. ແຕ່ກ່ອນມາ ເອົາ ກູລືມເປີດໄຟ ຫ່າມຶງເອີຍ ສົມພໍມັນຈັ່ງມືດ. ໂອ້ຍ ຫຼອນໄປເອງເນາະບາດນີ້. ໂອ້ຍ ກູລະແວງໄປເບິດແລ້ວ ອີ່ຫຍັງກໍໄດ້. ໄຄແນ່ ໂຕນີ້ມັນມີຢູ່ສີ່ອັນໜຶ່ງບໍ່? ໂອເຄ ໄປແລ້ວອັນໜຶ່ງ. ຮອບນີ້ໜ້າຈະບໍ່ມີຫຍັງແປກໆດອກມັ້ງ ເບິ່ງຊົງແລ້ວ. ບໍ່ມີຫຍັງເດ້ລະ ງຽບໆ. ໃຫ້ກູໄດ້ເຊົາເມື່ອຍແດ່ຈັກບາດ. ອະເດ ເອີ ສະພານນີ້ມັນມີ ເອີ ມັນແມ່ນບໍ່ນໍ? ດຽວເດີ ດຽວເດີ ດຽວເດີ. ກ່ອນໜ້ານີ້ມັນສະພານ ມັນເປັນສະພານໄມ້ແມ່ນບໍ່ເຮີ້ຍ? ຮອບນີ້ມັນມາເປັນອັນສະພານປູນ ສະພານດິນແມ. ບໍ່ນຽນ ບໍ່ນຽນ. ຂ້ອຍຈື່ໄດ້ຢູ່ ມັນເປັນສະພານໄມ້. ຄວາມຈຳຂ້ອຍດີຢູ່ເດ້. ເອົາລະ ມີສິ່ງຜິດປົກກະຕິເວີຍ ຄິດວ່າຊິບໍ່ມີ ແຕ່ມາເປັນສະພານຊື່ໆກໍໄດ້ຢູ່. ບໍ່ມີຫຍັງມາຈ້ຳສະແກ ມັນກໍໄຄແນ່ເວີຍ. ເອົາລະ ສານທີສາມ ບຶບເຂົ້າໃຫ້. ໂອເຄ ສຸດທ້າຍອີກອັນໜຶ່ງ. ຮອບນີ້ບໍ່ມີຫຍັງຜິດປົກກະຕິເນາະ ມີແຕ່ອັນສະພານທີ່ມັນປ່ຽນໄປຊື່ໆ ກໍຜິດນັ້ນແຫຼະ ແຕ່ວ່າມັນບໍ່ມີຫຍັງເປັນຕາຢ້ານ. ສານສຸດທ້າຍ. ໂອເຄ ໃຫ້ກູເຊົາແດ່ຈັກໜ້ອຍ. ເອົາລະ ເຮົາລ້ຽວໄປທາງວັດເລີຍ. ສະພານມັນບໍ່ຜິດ ມັນນັ້ນບໍ່ຄືເກົ່າແມ ຜິດປົກກະຕິ. ກູຈື່ໄດ້ຢູ່. ເອີຍ ປານໃດຊິໝົດນໍ ເຮືອນີ້ ປານໃດຊິໄວກວ່ານີ້ ຊ້າກະດໍ. ອຶບ ມາແລ້ວ. ອຸ້ຍ ເນັດຫຼຸດໜ້ອຍໜຶ່ງ. ໂອ້ຍ ຮອບທີເທົ່າໃດລະນໍນີ້? ຫາກະຕີ 4. ໂອ້ຍ ເຫຼືອອີກຕັ້ງ ໂອ້ຍ ຫຼາຍຊົ່ວໂມງເນາະ ເພື່ອຊິເຊົ້າ. ຕ້ອງຖ້າໃຫ້ມັນເຊົ້າກ່ອນ ເຮົາຈັ່ງອອກໄປໄດ້ບໍ່ ຫຼືຈັ່ງໃດຫື? ເຮີ້ຍ ກໍບໍ່ມີຫຍັງມາກາລັນຕີໃຫ້ກູເລີຍເນາະ. ເອົ້າ ພະເອີຍ ພະຍັງຢູ່. ຕົກໃຈໝົດ ນຶກວ່າຫຼວງພໍ່ໜີກ່ອນແລ້ວ. ເອົາລະ ຕີ 4 ແລ້ວ. ຈັງຫວະນີ້ເຮົາຕ້ອງໄດ້ໄປສົ່ງຢູ່ອັນ ອຸ້ຍ ໜຶ່ງອັນເອງບໍ່? ເອີ ແປກໆເວີຍ. ເອີຍ ເຫັນແລ້ວຄວາມຜິດປົກກະຕິຢ່າງໜຶ່ງ. ເອີຍ ໄຟໃນບ້ານເປັນສີແດງແໝ. ໂອ້ ມາແຕ່ໄຟຊື່ໆເດີ ຢ່າງອື່ນຢ່າມານຳເດີ. ໃຫ້ເຮົາໄປສົ່ງຢູ່ໜຶ່ງສານໜຶ່ງຕິເອີຍ. ຄືຊິງ່າຍແທ້ເວີຍ ຮອບ ຊິບໍ່ມີຫຍັງມາຫຍອກເຮົາອີກບໍ່ນໍ? ໃຫ້ໄປສົ່ງຢູ່ໜຶ່ງສານໜຶ່ງຕິ. ເອີ ມັນ ແຕ່ໄຟທຸກບ້ານທຸກເຮືອນເປັນສີແດງໝົດເລີຍເວີຍ. ເອົາລະ ໜຶ່ງສານກໍຢູ່ທາງໜ້ານີ້ຕົວະເນຍ. ເອີ ເວີຍ ຊິວໆວ່າ. ແລ້ວໆ ມີແຕ່ຂັບເຮືອອອກໄປເລີຍ ບໍ່ມີຫຍັງເນາະ. ເອີ ບໍ່ມີຫຍັງອີ່ຫຼີຕົວະເນຍ. ໄປແລ້ວ ກູລ້ຽວຂວາລ້ຽວຊ້າຍເລີຍ ໄປທາງວັດເລີຍ. ບ້ານມັນເປັນສີແດງແໝ ມັນບໍ່ຄືເກົ່າ. ໂອ້ຍ ເຮືອກໍຊ້າອີ່ຫຼີເດ້ ບໍ່ແມ່ນເວົ້າເດ້ ມັນຊ້າອີ່ຫຼີເດ້ນີ້. ອຶບ ໂອ້ຍ ຕີ 5 ແລ້ວໝູ່ເຈົ້າ. ອຸ້ຍ ໃກ້ຊິເຊົ້າແລ້ວ. ໂອ້ ເຫຼືອອີກ 2 ຊົ່ວໂມງກໍເຊົ້າແລ້ວ. ເອົາລະ ສະແດງວ່າເຫຼືອອີກສອງຮອບ ເຮົາກໍຊິໄດ້ໜີອອກຈາກນີ້ແລ້ວ. ໂອ້ຍ ໄປເລີຍ ກູຟ້າວເລີຍຈັງຫວະນີ້. ເອົາລະ ໃກ້ຊິແຈ້ງແລ້ວ ມັນຕ້ອງມີຫຍັງມາໂຫມໂລມໃສ່ເຮົາແນ່ນອນ. ເອົ້າ ອີ່ຫຍັງນໍທາງໜ້າບາດນີ້? ຕົ້ນໄມ້ລົ້ມທັບ. ເອົ້າ ແລ້ວກູຊິໄປຈັ່ງໃດລະເຮີ້ຍ? ເອົ້າ ຮັລໂຫຼ ດຽວ ແລ້ວກູຊິໄປຈັ່ງໃດລະບາດເນີ້ຍ? ໂອ້ຍ ມີສານຢູ່ຂ້າງໆ ຫຼືວ່າຕ້ອງເອົາຂະໜົມໄປໃຫ້ສານກ່ອນ ຕົ້ນໄມ້ຈັ່ງຊິອອກໄປໄດ້ ຫຼືວ່າກູຕ້ອງລົງໄປດຶງຕົ້ນໄມ້ອອກກ່ອນບໍ? ໂອ້ຍ ວ່າແລ້ວ ໃກ້ຊິແຈ້ງ ມັນຕ້ອງມີຫຍັງມາເຊີໄພ. ໂອ້ຍເນາະ ເອົ້າ ກູລົງໄປເອົາສານກ່ອນກໍແລ້ວກັນ. ອ້າຍ ຢ່າ ອ້າຍ ໂອ້ ມາຍກອດ ໂອ້ຍ ປາດໂທ້ ຄໍຍາວເປັນຫານເລີຍນະມຶງ. ໂອ້ ໄຄແຕ່ກູແລ່ນອອກມາທັນນະ. ໂອ້ຍ ໄປແລ້ວບໍ? ໂອ້ຍ ຕົກໃຈເບິດ. ໂອ້ຍ ໃຈຊິວາຍ ບໍ່ໄຫວ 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 ຫຍັງວະນີ້. ເອີຍ ກູຟ້າວນີ້ກະ ໂອ້ຍ ອີ່ຫຍັງ? ສຽງຫຍັງ? ເອີຍ ໄປແລ້ວ ກູບໍ່ຢູ່ແລ້ວ. ເອີຍ ຕົ້ນໄມ້ໜີແລ້ວ. ໂອ້ ໂອເຄ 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 ຕົ້ນໄມ້ອອກໄປແລ້ວ. ເອີຍ ສຽງນີ້ມັນບໍ່ມັກເລີຍ ກູບໍ່ມັກເພງນີ້ເລີຍ. ໂອ້ ປິດໄວ້ໄດ້ບໍ່? ໂອ້ຍ ໂອ້ຍນໍ ໂອ້ຍນໍ ມັນມີຫຍັງບໍ່? ຢ່າເດີ. ເອີ ງຽບໄປແລ້ວ. ບໍ່ມີດອກຕິເນາະ. ເອ ອີ່ຫຍັງແວບໆ ກູເຫັນຫຍັງ? ໂອ້ໂຫ ນາງລຳ. ຢ່າເດີ ມຶງຢ່າໂດດລົງມາເດີ ກູມີພະເດີ ຢ່າເດີ ມຶງລຳຢູ່ເທິງນັ້ນແຫຼະ. ໂອ້ ໂອ້ຍ ເອີ ມັນບໍ່ໂດດລົງມາອີ່ຫຼີວະ. ໂອ້ຍເນາະ ເອີ ວິດແລ້ວ ວິດລະຕິ ບໍ່ມີອີກແມ່ນບໍ່? ເອີ ບໍ່ແມ່ນມຶງຢູ່ເທິງຫຼັງຄາບໍ? ມຶງຢ່າມາຢູ່ເທິງຫຼັງຄາເດີ ຢ່າໂດດລົງມາເດີອີ່ຫຼ້າ. ເອີ ໄປລະເດີ ກູບໍ່ຢູ່ແລ້ວ. ເອີ ຢ່າເດີ ກູລ້ຽວເຂົ້າທາງວັດເລີຍດີກວ່າ. ໂອ້ຍ ເພງນີ້ເປັນເພງທີ່ກູຊັງໆ. ໂອ້ຍ ຢ່າ ໂອ້ຍ ເຊົາເຖາະ. ເອີ ໄປ ໄປ ໄປມັນເຖີດ. ເອີ ມິດແລ້ວ ເອີ ວິດແລ້ວ ລອດແລ້ວ ບໍ່ມີຫຍັງແລ້ວຕິ. ໂອເຄ ໂອ້ຍ ເນັດເປັນຫຍັງນໍ? ເອົາລະໝູ່ເຈົ້າ ເອີຍ 6 ໂມງເຊົ້າແລ້ວ. ໂອ້ ໃກ້ແລ້ວ ໜ້າຈະເປັນຮອບສຸດທ້າຍແລ້ວຮອບນີ້. ເອີຍ ຕໍ່ໄປກໍຊິເປັນ 7 ໂມງກໍຊິແຈ້ງແລ້ວຕິ. ມັນຄືຍັງມືດຕຶໆຢູ່ຊັ້ນສູ. ໂອ້ຍ ມີສອງສານໃຫ້ສົ່ງເອງ. ເອີຍ ງ່າຍໆໄວ້ຮອບນີ້. ຄືຊິບໍ່ມີຫຍັງຕິເນາະ. ຮອບສຸດທ້າຍແລ້ວ ໃຫ້ກູຊິວໆແດ່. ຢ່າເດີ ຢ່າຫັກຄໍກູເດີ. ທາງໜ້າມີຢູ່ສານໜຶ່ງ. ເຮີ້ຍ ຮອບນີ້ຄືຊິບໍ່ມີຫຍັງຕິ ຮອບສຸດທ້າຍແລ້ວ. ມັນຄືຊິບໍ່ເອົາເຮົາຈົນສຸດດອກເນາະ. ບໍ່ມີຫຍັງຜິດປົກກະຕິແມ່ນບໍ່? ເຮີ້ຍ ຫຼັງຄາ ເຮີ້ຍ ນຶກວ່ານັ່ງຢູ່ເທິງຫຼັງຄາແລ້ວ ກູໃຈວາຍຄັກໆ. ເອົາລະ ສານທີໜຶ່ງ ອຶບ ໄປແລ້ວ ໃກ້ຊິໄດ້ອອກຈາກນີ້ແລ້ວ. ຕຽມສະບຽງໄວ້ກ່ອນ ກັນລືມ. ໂອ້ຍ ຊ້າແທ້ເນາະ ເຮືອກູນີ້ກໍເລີຍ. ເອົາ ສານທີສອງຢູ່ທາງໜ້າ. ເຮີ້ຍ ກູໃຈຊິຂາດນຳເຮືອກູນີ້ແຫຼະ. ເອີ ບໍ່ມີຫຍັງຜິດປົກກະຕິແມ່ນບໍ່? ບໍ່ມີແມ່ນບໍ່? ຢ່າຫຼອກກູເດີ. ເອົ້າ ສຸດທ້າຍ ໂອເຄ ຈົບແລ້ວ. ບໍ່ມີແລ້ວ ບໍ່ມີຫຍັງແມ່ນບໍ່? ບໍ່ມີຫຍັງ. ເອີ ບໍ່ມີຫວາ. ເອີ ກູກໍລົກໄປເອງເນາະ ຫ່າມັນນີ້. ຊິວໆແລ້ວ ຈັງຫວະນີ້ບໍ່ມີຫຍັງຜິດປົກກະຕິເດ້ໝູ່ເຈົ້າ. ຂ້ອຍສັງເກດມາສຸດທາງແລ້ວ ກໍຄືຮອບສຸດທ້າຍແລ້ວນີ້ ຄືຊິບໍ່ມີຫຍັງແລ້ວ. ເອີ ມັນບໍ່ມີຫຍັງຜິດປົກກະຕິ ເຮົາລ້ຽວຂວາເລີຍ ເພາະວ່າບໍ່ມີຫຍັງຜິດປົກກະຕິເດ້. ມັນເປັນຄືເກົ່າ ຄືຮອບແລກເລີຍ. ເຮົາກໍລ້ຽວຂວາມາເລີຍ ຈັງຫວະນີ້. ຄືຊິບໍ່ພາດຕິເນາະ. ເຮົາບໍ່ພາດຫຍັງໄປແມ່ນບໍ່? ແມ່ນຕິລະເຮີ້ຍ. ອຶບ ມືດຕຶໆ. ເອົ້າ ໂອເຄ ອຸ້ຍ ເຊົ້າແລ້ວ ເຮົາອອກມາໄດ້ແລ້ວ. ອຸ້ຍ ໂອ້ ກະຈົບໄປແລ້ວໝູ່ເຈົ້າ ສຳລັບເກມ Roblox ໃນແມັບອັນຄືນຫຼອນຊ້ອນຍຸກ ເປັນແມັບຂອງຝີມືຄົນໄທເນາະ ກະເຮັດອອກມາໄດ້ມ່ວນດີ ຂໍຊື່ນຊົມເລີຍ ກະຮູ້ສຶກວ່າມັນກະເປັນຕາຢ້ານຢູ່ເດ້. ໃຜທີ່ຢາກເຂົ້າໄປລອງຫຼິ້ນເບິ່ງກະແນະນຳສຸດໆເລີຍ ພໍ່ໃຫຍ່ກະມ່ວນຢູ່. ກະສຳລັບຄລິບນີ້ກະຊິຈົບສ່ຳນີ້ແລ້ວ ກະຝາກທຸກຄົນກົດໄລ ກົດແຊ ກົດຕິດຕາມພໍ່ໃຫຍ່ນຳ ໄວ້ເຈີກັນໃໝ່ໂອກາດໜ້າ ເກມໜ້າຊິເປັນແມັບໃດອັນໃດກະຖ້າຕິດຕາມໄວ້. ກະສຳລັບຄລິບນີ້ກະຂໍລາໄປກ່ອນ ສະບາຍດີ.